ཨིན་ན་ང་ཅང་ཐེ་ཚོམ་མེ་རག་འི་མི་བོ་ཡེ་ཤུ་ནང་ཉམ་པོ་དུག་པིན། ཅིའ་ཟེར་ན་ཁོ་ག་ལིལ་པ་ཨིན། སོང་ལ། ང་ཧ་གོ་མེ་རག་ཁྱོ་རང་ངོ་ནི་ཅི་ཟེར་ཏེ། ཡེ་ཤུའི་གྱབ་ལོགས་ཏེ་རྐྱང་ད་པི་ཏར་ལ་ཟིགས། ཏེ་བོ་ཐོང་བ་དང་པི་ཏར་ལ་གཙོ་བོའེ་ཏེ་ཞལ་ཏ་གུན་ཀ་བོ་ཅ་སྐད་དང་པོ་བོད་དེ་དང་སྔན་ལ་ཁྱོ་རང་ང་ལན་སུམ་ངོ་མི་ཤེས་ཟུན་གྱབ་ཨིན་སུངས་ཁན་བོ་ཨིད་ཏུ་ཡོངས། གཙོ་བོ་ལེ། ང་ཞའི་ཞུ་བ་ཕུལ་ལ། ཉེ་རང་ངི་རང་ངི་དབང་དང་ཉམ་པོ་ཕྱག་ལས་མཛད། ང་ཞའི་ཕ་མེས་པོ་གུན་ནི་ཉེ་རང་ངི་སུངས་གུན་མ་ཉན། ཏེ་ཏུས་ལ་ཉེ་རང་ཐུགས་ཁྲོ་སྐྱོད་པ་ཨིན་ནའང་ཁོང་གུན་མེད་ཐབས་མ་མཛད། ཨིན་ནའང་ཁོང་གུན་ཉེ་རང་ངི་བྱམས་པ་དང་རང་ངི་ཞལ་ཆད་ནང་ཟིན་ལ་ཁོང་གུན་སྐྱོབ་པ་མཛད། ཤོད། ཁྱོ་རང་སུ་དུག། ཁྱོ་རང་རྡུང་ཁན་བོ་སུ་ཨིན་ནོག། ཚོད་དང་། སེང་། སེང་ངེ་ཟེར་རད། ཁོ་ཚོགས་པའི་དུན་ལ་ཁྱོང་། ཏོལ། ཡེ་ཤུའ་དྲི་བ་དྲི་ཅེས་ལ་ཆོས་སི་གོ་ཅེད་པ་གུན་ཛོམས། ཤོད་དང་། ཏེ་ནེ་ཉེ་རང་མ་ཤི་ཀ་ཨིན་ན། གལ་ཏེ་ངས་ཟེར་ན། ཁྱེ་ཞ་ངའེ་ཀ་རྟེན་མི་ཅེས། ཡང་ཏེ་ནེ་ངས་དྲི་བ་དྲིས་ན་ཏེ་བོ་ཁྱོ་ཞའེ་ལན་མི་ཏང་། ཨིན་ནའང་ཏ་ནེ་ཕར་ལ་མིའི་བུ་དཀོན་མཆོག་ཀུན་དབང་ངི་གཡས་ཕྱོགས་ཀ་ཐག་ཆད་དེ་དུག་ཨིན། ཏེ་ནེ་ཉེ་རང་དཀོན་མཆོག་སྲས་ཨིན་ན། ཏེ་ཟུག་ཁྱོ་ཞའེ་ཟེར་ར་ནོག། ཁོའེ་ཅི་ཟེར་ཁན་བོ་ཚང་མ་ང་ཞའ་ཚོར། ཁོ་པི་ལ་ཏུའི་ཀ་ཁྱེར། འོ་ན་འོ་ན་ཁོང་ནི་ཐག་རིང་ང་དུག། ཛོལ། ཏེ་ནེ་ཁོང་ངིས་ཡེ་ཤུ་པོན་ཏུ་པི་ལ་ཏུའི་དུན་ལ་ཁྱེརས། ཁོང་རོམ་མི་སྤོན་པོ་གུན་ནི་ནང་ནེ་ཚང་མའེ་སང་ངན་པ་ཞིག་ཨིན་པིན། ཡང་མི་སྟོང་ཕྲག་མང་པོ་རྐྱང་ཤིང་ངི་ཀ་རྐྱངས་ཏེ་ཨིན་པིན། ཡང་སྔ་མོ་སྔ་མོ་ནེ་ཁྱོ་ཞ་གུན་ལ་ཅི་གོ་ཟོམ་ཇུང་། ཁོ་མི་མང་སི་ནང་ང་ཁྲུག་ཤི་ཏང་ཨིན་གསུངས་པིན། ཁོའེ་ཆོས་ཁང་ངི་ཚོང་སའི་ནང་ང་ཧི་ལིངས་པིན། ཁོང་ང་ཉེས་ཆད་ཅི་ཏང་ཨིན། ཁོ་ཆད་པ་ཅོད། ང་ཁོའེ་ནང་ང་ཆད་པ་ཅད་ཅེས་སི་གལ་ཐོང་ང་མི་རུག། ཨིན་ནའང་ང་ཞའེ་ཁོ་གལ་ཅན་ཐོང་། གྱལ་པོའ་ཁྲལ་མ་ཤལ་ཟེར་ཏེ་ཟེར་དུག། རང་དང་རང་མ་ཤི་ཀ་ཟེར་དུག། ཡང་གྱལ་པོ། གྱལ་པོ་ཨིན། ཁྱོ་རང་ཡ་ཧུ་དཱ་པའེ་གྱལ་པོ་ཨིན་ན། ཉེ་རང་ངི་ཟེར་དུག། ཁོང་ངི་ག་ལིལ་ནེ་གོ་ཟུགས་ཏེ་ཏ་ཨི་རུ་ལེབས། ག་ལིལ་ནེ། འི་མི་བོ་ག་ལིལ་པ་ནོག་ག། ཏེ་ཟུག་ཨིན་ན། ཏེ་ནེ་ཁོང་ཧེ་རོ་དེ་ཀ་ཀོལ། ཁོང་ཡེ་རུ་ཤ་ལེམ་མ་ཡོད་དེ་ནོག། ཁྱེར་ཁོ་ཧེ་རོ་དེ་ཀ། ཁྱེ་རང་རང་དང་རང་སུ་ཨིན་ཟེར་རད། ཡང་ཏེ་གུན་སུ་ཨིན་ཀ་གུན་ལ་ཁྱེ་རང་ཉན་ན་ཟེར་རད། ངའེ་ཚོར་ཅེས་ལ་ཁྱེ་རང་སྟངས་སྟན་དུག་ལོ། ངའེ་ཕི་ཡང་ཞིག་སྟོན་ནང་། སྐུ་མདུན་ལེ། འི་མིས་མི་ཚང་མ་ལ་མགོ་སྐོར་དུག། རང་དང་རང་རྒྱལ་པོ་ཨིན་ཟེར་དུག། འི་མི་བོ་རྒྱལ་པོ། རྒྱལ་པོ་ཁྱེན། ཁོ་རྒྱལ་ལ་ཅོས་ཏེ་རྡུང་། ཁོང་པི་ལ་ཏི་ཀ་ལོག་སྟེ་བཀོལ། ཁོའི་ང་ཡོག་པ་ཨིན་ནོག། ཁོང་ང་སྲོག་གི་ཉེས་ཆད་ཏང་ཅེས་སི་གལ་ང་ཐོང་ང་མི་རུག། ཏེ་ཕི་ཡ་ཁོང་ང་སྟལ་ཆག་ཏང་ཨིན། ཡང་བུད་ཏང་ཨིན། ཞག་བཟང་ངི་ཏུས་ལ་ང་ཞེ་ཕི་ཡ་བཙོན་པ་ཞིག་ཕུད་ཅེས་སི་ཞལ་ཆད་ཛད་དེ། ང་ཞེ་ཕི་ཡ་བར་ཨབ་ཕུད་དགོས། ག་ས། ཡང་ཁོང་ཐག་རིང་ང་ཁྱེར། བར་ཨབ་ཕུད་ད་ཟེར། ཁོང་རྒྱང་ཤིང་ང་རྐྱོང་། ཁོང་རྒྱང་ཤིང་ང་རྐྱོང་། ཁྱོད་རང་ཉིས་ཀ་ས་ཆག་སོང་། ཁྱོད་རང་ཅི་ཕི་ཡ་ཞུགས་ཏེ་ཨིན་པི་ལ་ཏུ། ཁོང་ཡེ་ཤུ་ཨིན་ནོག། ཁྱེ་རང་ཨི་ཁོང་ཨི་ཟུག་ནང་སྐྱོད་ས་ལ། ཁོང་ཕུད་དགོས། ཁོང་མ་ཤི་ཀ་ཨིན་ནོག། ཁོང་ཨི་ཅོ་མ་ཤ་ཨིན་ནོག། ཁོང་ལོང་། ཨིན་ནའང་མི་མང་གུན་ནི་ཤེད་དང་ཀུ་ཅོ་ཏང་ཅིག་དང་ཡེ་ཤུ་རྐྱང་ཤིང་ང་རྐྱང་ཅེས་སི་ཕི་ཡ་ཞུ་བ་ཕུལ། ཏེ་བོ་ཐོང་སྟེ་པི་ལ་ཏུས་ཡེ་ཤུ་རྐྱང་ཤིང་ང་རྐྱང་ཅེས་ཡང་བར་ཨབ་བཙོན་པ་ཀ་བོ་མི་སད་ཅེས་དང་ལྕག་ཐུབ་ཏང་ཅེས་སི་ཉེས་གལ་ལེ་ན་བཙོན་ལ་ཡོད་པིན་ཕུད་ཅེས་སི་བཀའ་ཁྱབ་སྤེལ།